ນ້ອງເບຍ ວິພານັນ ຍົກຂັນຫ້າລາບອດໂຈ ຍົມມະນິນ ເຫດທ່າເຕັ້ນບໍ່ເໝາະສົມ. ລ່າສຸດນ້ອງເບຍ ສຸພານັນ ພ້ອມອາຈານບາດ ຍົກຂັນຫ້າເຂົ້າລາລົງຈາກສາວນ້ອຍເພັດບ້ານແພງ ສິ້ນສຸດບົດບາດສະມາຊິກວົງສາວນ້ອຍເພັດບ້ານແພງຢ່າງເປັນທາງການ. ຫຼັງຈາກລາແລ້ວ ເຈົ້າຕົວໄດ້ໄລຟ໌ສົດຊີ້ແຈງເປັນຄັ້ງແລກ ໄດ້ຄວາມວ່າ ເລື່ອງທີ່ເກີດຂຶ້ນລະຫວ່າງຊ້ອມໂຊໃໝ່ຂອງນ້ອງອຸ໋ງອິງ ມີແດນເຊີອີກຄົນເອົານ້ຳຄາຍເບຍມາໃຫ້ຕົນດື່ມ ຈຶ່ງປະຕິເສດໄປເພາະບໍ່ຊອບກິນເບຍ. ຈາກນັ້ນກໍໂພສຂໍ້ຄວາມເຟສບຸກສ່ວນໂຕ ຊຶ່ງກ່ອນໜ້ານັ້ນ ບອດໂຈໄດ້ສົ່ງຄລິບວິດີໂອມາໃຫ້ເບິ່ງ ພ້ອມສົ່ງຂໍ້ຄວາມຕັກເຕືອນ ແຕ່ຕົນບໍ່ຮູ້ວ່າເປັນຄລິບອີ່ຫຍັງ, ຮູ້ພາຍຫຼັງຄືຄລິບວິດີໂອການສະແດງບົນເວທີທີ່ຕົນເອງເຕັ້ນແຮງໆ ທີ່ເປັນດຣາມາ ອາດທຳໃຫ້ບອດເຂົ້າໃຈວ່າໂພສນັ້ນເປັນໂພສທີ່ໄດ້ເຫັນວິດີໂອພ້ອມກັບຂໍ້ຄວາມທີ່ເຕືອນ ຈຶ່ງເອີ້ນເຂົ້າພົບ ກໍເຄຍຈົບຫຼັງບ້ານ ຍອມຮັບວ່າຜິດທຸກຢ່າງ. ຈາກນັ້ນກໍເຫັນບອດໂຈໃຫ້ພັກງານ ປຶກສາກັບອາຈານບາດວ່າພັກກໍບໍ່ເປັນຫຍັງ ໃຫ້ອາຈານບາດທຳງານ ແຕ່ຕົນຈະຖ່າຍຄລິບ. ແຕ່ຕໍ່ມາຖືກດຶງອອກຈາກກຸ່ມລາຍໝໍລຳ, ກຸ່ມພູດຄຸຍງານໝໍລຳ ແລະ ອາຈານອຳນວຍ ໄດ້ຂໍຊ່ອງຢູທູບຄືນ ຈຶ່ງຕັດສິນໃຈວ່າຊິລາລົງເລີຍ ນຳຂັນຫ້າເຂົ້າຫາບອດໂຈ ແຕ່ບໍ່ໄດ້ພົບ ຈຶ່ງວາງກະເຊົ້າຂັນຫ້າໄວ້ທີ່ປະຕູ. ສິ້ນສຸດບົດບາດສາວນ້ອຍເພັດບ້ານແພງ ຖິ້ງທ້າຍວ່າບອດໂຈເວົ້າກັບຕົນ ຖ້າຄິດວ່າໜູບໍ່ຜິດ ໃຫ້ເກັບຂອງອອກຈາກວົງໄປເລີຍ ແຕ່ໜູກໍຮູ້ວ່າໜູຜິດ ກໍເລີຍຮັບຜົນທຸກຢ່າງ. ເປັນເລື່ອງເປັນລາວ ປະເດັນດຣາມາຂອງນ້ອງເບຍທີ່ເກີດຂຶ້ນມາໃນມື້ສອງມື້ ເຫດຈາກຄລິບທ່າເຕັ້ນ. ແຕ່ວ່ານ້ອງເບຍກໍໄດ້ໂພສໄປບອກວ່າ ກູກໍບໍ່ຢາກເຮັດຄືກັນນັ້ນລະ ຊຶ່ງເປັນຂໍ້ຄວາມທີ່ອາດທຳໃຫ້ບອດໂຈຄິດວ່າເປັນການຕໍ່ລໍ້ຕໍ່ຖຽງ ແຕ່ນ້ອງກໍບອກວ່າບໍ່ກ່ຽວກັບປະເດັນບອດໂຈທີ່ເອີ້ນເຂົ້າໄປຕັກເຕືອນ ເປັນເຫດໃຫ້ນ້ອງເບຍລາລົງຈາກສາວນ້ອຍເພັດບ້ານແພງ. ນອກນັ້ນກໍມີບາງຄລິບທີ່ນ້ອງເບຍເວົ້າເຖິງຄວາມໃນໃຈ ລາບອດໂຈແລ້ວບໍ່ກ້າເຂົ້າໄປລານ້ອງອຸ໋ງອິງ ເພາະວ່າຍັງທຳໃຈບໍ່ໄດ້. ນ້ອງອຸ໋ງອິງເປັນຄົນຊັກນຳເຂົ້າມາຢູ່ກັບສາວນ້ອຍເພັດບ້ານແພງ ແຕ່ໂຕເອງກໍໄດ້ລາລົງຈາກວົງ ຈຶ່ງບໍ່ກ້າເຂົ້າໄປຫານ້ອງອຸ໋ງອິງ ເພາະວ່າຍັງທຳໃຈບໍ່ໄດ້. ກໍເປັນກຳລັງໃຈໃຫ້ທັງສອງຝ່າຍ ບໍ່ວ່ານ້ອງເບຍ ບອດໂຈ ຍົມມະນິນ ໃນຖານະຜູ້ບໍລິຫານ. ມີໂອກາດຈັ່ງກັບມາໃໝ່ກໍໄດ້ນ້ອງເບຍ. ເຫັນຫຼາຍໆຄົນທີ່ລາລົງຈາກສາວນ້ອຍເພັດບ້ານແພງ ກໍກັບມາຢູ່ວົງໄດ້ຄືເກົ່າ. ໃຫ້ເວລາຢຽວຢາຈິດໃຈ. ຫວັງວ່າມື້ໜ້າຊິເຫັນນ້ອງເບຍກັບມາຢືນບົນເວທີສາວນ້ອຍເພັດບ້ານແພງຄືເກົ່າ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.